ክርን ሰእዮብ። ሰላም ዐለይኩም። ሓይሳም መተንሴት ክርን ሰእዮብ፣ ዮም 14 ኦክቶበር ሰነት 2022፣ እግል ዮም ድሉይ ለህለ አኽባር እግል እቅረብ እግልኩም። ክሰልፍ ፍርስ አኽባር። ሕኩመት ጅኑብ ሱዳን ላጅኢን ኤሪትሪን ወኢትዮጵይን ዳገነት። መነዘመት ምጅልስ ቅራን እት ረአስ ላጅኢን ለገብአት ለተሽዐልል ጀሪመት ቀትል ሰቅጠት። ህድግ ሰላም፣ ሕኩመት ፌደራልየት ወጀብሀት ተሕሪር ወያነ ትግራይ እግል ልተላሌ ክምቱ ትሸርሐ። ለአርእስ አኽባር ሰመ ጸንሐኩም፣ ተፋሲሉ ልተላሌ እግልኩም። ሕኩመት ጅኑብ ሱዳን፣ ኤሪትሪን ወኢትዮጵይን ላጅኢን ክም ዳገነት ተአመረ። ሕኩመት ጅኑብ ሱዳን፣ ለዲበ ደውለት እምበል ገበይ ቃኑንየት አተው እንዴ ቴለት ለሸኬቶም ዝያድ 20 ለገብኦ መዋጥኒን ኤሪትርያ ወኢትዮጵያ ላቶም ላጅኢን ክም ዳገነት ሶት አሜሪከ ሐበረት። እለ እብ ኦሮት እት ውዛረት ዳክልየት ጅኑብ ሱዳን ውቁል በዐል ስልጠት ሕኩመት ቱ ለትበህለ ነፈር ለፈግረት ሐብሬ፣ ለላጅኢን እት መጣር አድወሊ ጁባ ክምሰል ጸበጠው እንዴ ሸርሐ፣ ሕኩመት ጅኑብ ሱዳን እግለ በረ ምን ቃኑን ላቶም አንፋር እተ ዶሎም ክም ዳገነቶም አትአመረ። ሙዲር ዓም ስጅል መደኒ፣ ጅንስየት፣ ጀዋዛት ወህጅረት ጀነራል አትም ብሮል ቢያር ጅኑብ ሱዳን፣ እብ ጀህቱ ለመዋጥኒን ኤረትርያ ወኢትዮጵያ ላቶም ላጅኢን፣ እት ደንግብ ናይለ ሐልፈ ሳምን እት መጣር ጁባ ሐቆ ለአተው ቱ ለትጸበጠው እት ልብል አከደ። ጅኑብ ሱዳን ሕላፍ አውመ ገበይ ናይላ መናበረት ለሰደደት እቶም ላጅኢን ቀር አፍሪቅያ ጋብአት ክም ህሌት ለሸቁ ቁላም ሰብ ስልጠት ናይለ ደውለት፣ ሕኩመት ለለትሐዜ ከጥዋት ነስእ ክም ህሌት እንዴ አሸረ ጀነራል ቢያር፣ ሰብ ስልጠት ጀዋዛት ጅኑብ ሱዳን እብ ገበይ ቃኑንየት ለኢመጽአው አንፋር ድኹል እግል ኢልሆቦም ክም ወጅብ ሐዘረ። መነዘመት ምጅልስ ቅራን ዲብ ሊብያ እት ረአስ ላጅኢን ለገብአት ለተሽዐልል ጀሪመት ቀትል ሰቀት። እተ ሐልፈት ጅምዐት ዮም 7 ኦክቶበር ሐድ 15 ጤልበት ልጁእ ምን መዲነት ጥራብልስ እትጃህ ገርብ ዲብ አግዳም በሐር ለህሌት መዲነት ሰብራታ፣ ዲበ ነደት ጀልበት ገናይዞም ለትረከበ ላጅኢን፣ መነዘመት ምጅልስ ቅራን እት ሊብያ ለገብአት ጀሪመት ቀትል እብ ኢረኪብ ሰላም ወአምን ተ እት ትብል እንዴ ወስፈተ ሳቀተ ህሌት። እለ ጀሪመት ቀትል ለወደው ምን ክምቶም ምንመ ኢተአመረው፣ ለእት ፍንጌ መሳልሒን ሐሽመት ወሙህርቢን አልበሸር እበ ጀሬ ኢመፋህማት ጋብአት እግል ትግበእ ክም ቀድር ልትቀየም። መነዘመት ምጅልስ ቅራን ቀደም እለ እተ አፍገረቱ ሸሬሕ፣ እብ ሸፋግ እለ ጀሪመት ለትብሕስ ልጅነት እንዴ ተአሰሰት፣ ሙጅሪሚን እት ቃኑን እግል ልቅረቦ፣ እት ሊብያ እንትሹራም ለህለው ሙሀርቢን አልበሸር ወሸበከት ሙጅሪሚን ትርድት መራቀበት እግል ትግበእ ቶም፣ እትማም ቃኑን እግል ልቅረቦ ለልብል ይማማት ሓለፈት። እት መዲነት ሰብራታት ፍንጌ ሙሀርቢን አልበሸር እበ ሳደፈት ኢመፋሀመት፣ 15 ላጅእ ክም ቀተለው ወገናይዞም እት ጀልበት ክም ነዳ፣ ሊብያ እብ ዘርፍ ዔማታት እንዴ አሸረት ክም ሐበረት፣ ወሰፊር እትሓድ ኦሮባ ጆሴ ሳብዴል እበ ገብአት ጀሪመት አሰፉ እንዴ ሸርሐ እግለ ህጁም ሰቀዩ። ሊብያ ሐቆ ንዛም ሙዐመር አልቀዛፊ ቃኑን እንዴ ተሐገላታ፣ እብ ፍንቲት እት ረአስለ አስክ ኦሮባ እብ በሐር እግል ለሃጅሮ ለለሐዙ ላጅኢን፣ እብ ሙሀርቢን አልበሸር ወመሰልሒን ሐሽመት እበ ትትከለቅ ኢመፋህመት፣ ክል ዶል እት ረአስ ላጅኢን መደረት ክም ጀሬ ልትአመር። ህድግ ሰላም ሕኩመት ፌደራልየት ኢትዮጵያ ወጀብሀት ተሕሪር ወያኔ ትግራይ እግል ልተላሌ ክምቱ ትሸርሐ። ርኢሰት ኢትዮጵያ ሳህለወርቅ ዘውዴ፣ ሕኩመት ፌደራልየት ኢትዮጵያ ለምስል ጀብሀት ተሕሪር ወያኔ ትግራይ ለትወድዩ ህድግ ሰላም እግል ተአተላልዩ ክምታ፣ እት ምጅልስ ሸዐብ ወመፈወድያት ኢትዮጵያ ረስሚ እተ አፍተትሐት ታምል ለአስመዐተ ከሊመት አከደት። ርኢሰት ደውለት ኢትዮጵያ ሳህለወርቅ ዘውዴ፣ ሕኩመት አህምየት ሰላም ሰኒ ሰበት ተአምራ፣ ነዓር ወአከይ መቅርህ እግል ዲመ እንዴ አክተማ፣ መዋጥኒን ኢትዮጵያት ሐያት ጠቢዐት እግል ለአቅብሎ፣ ሽሩጣት ለአለበ ህድግ ሰላም እግል ትግበእ፣ ክላፋት ረአይ እብ ህድግ ወንቃሽ እግል ልትባላሕ፣ ሕኩመት ክል ዶል ጠልብ ክም ዐለት እንዴ አሸረት፣ ሕኩመት ገበይ ሰላም እግል ትድበእ ክም ኢኮን፣ ወለህድግ ሰላም አስክ ደንጎበ ምን ጀህት ሕኩመት መቅቡል ክምቱ፣ ወለ እብ ርኢስ ናይጄርያ ለዐለ አለሳንጆ ኦባሳንጆ ልትመራሕ ለሀለ ህድግ ሰላም ሕሉል እግል ለአምጽእ ስቀት ክም በ ሸርሐት። ርኢሰት ኢትዮጵያ፣ ኩሉ ከያራት ሰላም እንዴ ትካየዳ ነዓር ሐቅ እግል ልተላላ ሐቆ ተሐዛ፣ ሕኩመት ከጥወት እግል ትንሰእ እግል ትትቀሰብ ክምቱ ሐበረት። እተ ሐልፈያ ሰነብት፣ እብ እትሓድ አፍሪቅያ እንዴ ልትመቅራሕ እግል ልግበእ ሕሱብ ለዐለ ህድግ ሰላም አቶብያ፣ እብ ሰበብ መሓግዝ ከደማት እተ ተሐደደት አምዕል እግል ልግበእ ክም ኢቀድረ ሮይተርስ እንዴ ሐበረት፣ ዎሮት ምን ልጅነት ህድግ ሰላም ለሀላ ርኢስ ኬንያ ለዐለ ኡሁሩ ኬንያታ፣ ለህድግ ሰላም እግል ልግበእ እተ ሕስብት ለዐለት አምዕል ብዕድ ሽቅል ክምሰል ዐለ እሉ፣ እምበል እሊመ፣ እብ ሰበብለ ህድግ ሰላም ለለአትሐዝዩ መዕሉማት እግል ልጅመዕ ክምሰል ኢሻረከ፣ አስክ ርኢስ ልጅነት ህድግ ሰላም ርሳለት ልእክ ክም ዐለ ልትአመር። ሓይሳም መተንስየት ክርን ሰእዮብ እግል ዮም ዲቡ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልህሌኩም ሓይሳም መተንስየትና ዮም ክልኦት መውዱዕ እንዴ ጸበጥና ማጽአምኩም ህሌና። አወላይ መውዱዕና፣ መሲር አሲሪን ሐርብ ዴሽ ኤረትርያ ከፎ እግል ልግበእ ቱ? መሐልል ስያሲ ወሕቁቂ እስታዝ ዐብዱረሕማን ሰይድ አቡ ሃሽም፣ እሊ ለከስስ መውዱዕ ዲቡ እግል ልትሃጌ እግልና ቱ። ካልኣይ መውዱዕና በርናምጅ መስኡል ምን ቱ? እግል ፊቃዶ መሳጂን ኤረትርያ ተሐንቴ ለትብል ርእስ ካትበት ይርጋአለም ፍስሐ ለአዳሌቱ፣ ዲብ ሰፍሐታ ሰፍሐት ፌስቡክ ለከትበቱ፣ ሓምሳይ ወናይ ደንጎበ ክፋል። መታብዐትኩም ወሻረከትኩም ዲብ እንሴ፣ እበ አወላይ መውድዕነ እግል ነአንብት። መርሐባ ብኩም ሓይሳም መተንስየት ክርን ሰእዮብ። እትሊ ወቅት እሊ ፍንጌ እቶብዪን ገብእ ለሀለ ሐርብ አህልያ እት ረሽመቱ እተ ባጽሕ እቱ ለሀለ ወቅት፣ ኤረትርያመ እብ ቅያደት እስያስ አፈወርቂ፣ አቢ አሕመድ እግል ትስዴ፣ ዲበ ሐርብ ሹርክት ክም ህሌት ኩሉ ታብዐ ለሀለ ሐቂቀት ተ። ዴሽ እት ሐርብ ሐቆ አተ አኪደት ሞት ህሌት ወመትጸባጥ። ምን ዴሽ ኤረትርያ እት ሐርብ አቶብያ፣ አቶብያ ከም ማይታም ገብኦ ወእግልሚ ለልብል ሰኣላት፣ እግል ወቅት ሓር እንዴ አዘምነ ምኖም፣ እሎም ዲብ ወሳይል እዕላም እንሻህዶም ወእንሰምዖም ለህሌና፣ ልብ ቅዋት ትግራይ ጽቡጣም ለህለው ኤረትርዪን ምስተቅበሎም ከፎ ገብእ፣ እብ ዕን ቃኑን ወመዓይር ዐለም። ክርን ሰእዮብ፣ እግል መሐልል ስያሲ ወሕቁቂ እስታዝ ዐብዱረሕማን ሰይድ አቡ ሃሽም ሕድርት ህሌት መታብዐትኩም እንስኤ። እስታዝ ዐብዱረሕማን ሰይድ እባ ክል ዶል አስክ መተንስየት ክርን ሰእዮብ ለተሓልፉ ረሳይል፣ እብ ስሜትነ ወስሜት መተንስየት ክርን ሰእዮብ እግል ነሐምደከ እንፈቴ። ዮም ሸዐብ ኤረትርያ ክሱሰን ዲብ ዳክል ለሀላ፣ እብ ሰበብ እሊ ሐርብ ሚ ጀረ ሀላ፣ ምን አብሰጥ ሓጃት መዕሉማት ወከበር ሕሩም ሀላ። ውላዱ አበቹ እምበል ምራዶም ዲብ ሐርብ አቶብያ ሹሩካም ለህለው ከበሮም እግል ልርከብ ቃድር ይሀላ። አዜ ክመ ዲብ ወሳይል እዕላም እንታብዕ ህሌነ፣ ምን ዴሽ ኤረትርያ እት እዴ ቅዋት ትግራይ እንዴ ዋጥቀው አሲሪን እንዴ ቤለው ለአትሃግዎም ህለው። ሰልፍ፣ እሎም ዲብ ወሳይል እዕላም ክም አሲሪን ልትሃገው ለህለው፣ እት ሐክተ አካን ለትጸበጠው ወምን ኦሮት ዴሽ መስሎ። ክእላ እስታዝ ዐብዱረሕማን ሰይድ ከመሐልል ከፎ ልርእያ፣ ለዴሽ እሊ ኸያነት ምን ቅያደቱ ሐስለት እሉ እግል ኒበል እንቀድር። እሎም አዜ ዲብ ወሳይል እዕላም ልትሃገው ለህለው አሲሪን ሐርብ ወብዕዳም ሐዎም ሕዱድ ጸሮም ዕዱያም ዲብ እንቶም ቱ ለትጸበጠው። እብ ቀዋኒን ዐለም ከፎ ልትረአው ሙርተዝቀት ቶም ወለ ምን ስያደት ወጠን ዳፍዕ ዐለው ኒበል ወለ ብዕደት ስሜት እግል ልትሀየቦ ቱ። ሽወየ ለመስአለት ሰዕበት መስል። እስታዝ ዐብዱረሕማን ሰይድ ከፎ ልርእያ፣ ክመ ልትአመር ዲብ ዐለም ዐስከርየት እብ ጀብር ህሌት ኢመስላና እምበል ዲብ ኤረትርያ። ክሎም አበች ሰብ ዐባይ፣ ሐው ነኣይሽ ወእስክ አዋልድ እንዴ ኢታርፋ፣ ዲብ ሐርብ ጽቡጣም ለህለው እምበር ምራድና ወከበር እንዴ አለብና እት ሐርብ አታውና ልብሎ ህለው። እለ ህዬ እብ ጀብር አቴና ልብሎ ሰበት ህለው፣ እብ ዕን ቃኑን ከፎ ትትርኤ። አሲር ሐርብ እብ ቀዋኒን ናይ ዐለም ከፎ ልትጸበጥ። ሐቴ ደውለት እት ቀዋኒን ናይ ዐለም ፍርምት ኢገብአት ምን ገብእ፣ ለቀዋኒን ለዝመ። ሕኩመት አቅሊም ትግራይ እት ቀዋኒን ናይ ዐለም ህዬ ፍርምት ተ። ፍርምት ኢገብአት ምን ገብእ፣ እት ረአስ እሎም አሲሪን ለገብአት ኸጥወት ነስአት ምን ገብእ፣ ዐለም ከፎ እግል ትትሓሰባ ቱ። ዓመተን፣ መስተቅበል እሎም ኤረትርዪን አሲሪን ሐርብ ከፎ እግል ልግበእ ቱ ትብል? እስታዝ ዐብዱረሕማን ሰይድ፣ ስሮም ኤረትርዪን ዲብ ሸዋሬዕ ዲብ ተዋስል እጅትማዒ፣ ለቅዋት ትግራይ አስሮም ለህለው ኤረትርዪን አከይ መዓመለት እግል ኢልትዓመሎም ፈርሀት ለአርኡ ህለው። ከዓመተን፣ እብ ሰበት እሎም አሲሪን ለእቦም ንትሃጌ ህሌነ፣ እብ ዕን ቃኑን ልግበእ ወእብ ዕን እንሳንየት ረአይከ ሚ ቱ? እስታዝ ዐብዱረሕማን ሰይድ ዲብ እሊ ኩሉ ሰኣላት እግል ሐልል ግናቱ፣ መታብዐትኩም እንስኤ። አሰላሙ ዐለይኩም፣ ራድዮ ሰእዮብ ወኩል አልሙስተምዒን። ሰላም እግል ኩለኩም ልግበእ ወሰላም ዲብ ዐድነ ለአቅብል እንሻአላህ ወዲብ መንጠቀት አልቀርን አልአፍሪቂ። ለሱኣል አልአወላኒ፣ ዐናስር ምን ጄሽ ኤሪትርያ እብ ወያነ ጽቡጣም ሀለው ወዲብ እዕላም አፍገረዎም። ፈሀል ከያነት ሐስለት ዲቦም ከሚ ቱ? ጠብዓን ዲብ ሐርብ፣ ኩሉ ሐርብ ለልአቴ፣ ሰለስ አው አርበዕ ነቲጀት፣ ሐተ ምን አርበዕ ነቲጀት ትዋጅሁ። ሐተ ምነ አስር ተ። ዲብ እደ ናይ ዐድውከ ትትከረ ከትትአሰር። ካልአይት ቅትለት ህሌት ዲበ፣ መይት እንደ ተሓርብ ቀትል ወትትቀተል ማዕነቱ። እንደ ተሓርብ ጀረሕ ወትትጀራሕ ከማን፣ እሊመ ሳልሳይ ቱ። ወረበ አፍገሬከ ምን ገብእ የኒ ዐድከ እብ ሰላም ተቀብል፣ እንደ ኢትትጀራሕ ወእንደ ኢትመይት፣ አው ከማን እንደ ትጀራሕከ ላኪን እንደ ኢትመይት ተቀብል። ገሌ አጅዛእ ናይ ጅስምካመ እንደ ከሰርከ፣ እዴከ አው እገርከ አው ዕንከ አው ብዕድ እንደ ከሰርከመ ተቀብል። ከዲብ አይ ሐርብ ነታይጅ ምን እሊ ሐቴ ትርትረ ማዕነቱ ትትረከብ። ፈዲብ ሐርብ ዲብ ትግራይ ለገብእ ለሀለ ዲብ ሸማል ኢትዮጵየ፣ አይ ጄሽ ለሻርክ ለሀለ ዲቡ፣ ምን እሊ አርበዕ ነታይጅ በረ እግል ልርከብ ኢቀድርኒ እብል አነ። ለካልኣይ ሱኣል፣ ጄሽ ምን ሕዱድ ናይ ኤሪትርያ እንደ ተዐደ ዲብ ትግራይ ልትሓረብ ሀለ አው ዲብ ኢትዮጵያ፣ ከሀል እሊ ሙርተዘቅ ቱ አም ላ? እሊ ጄሽ ለልትሓረብ ለሀለ ሙርተዘቅ ኢልትበህልኒ። ለአኑ አዋምር ምነ ሕኩመት እንደ ተሀየበዩ፣ ሕኩመት ኤሪትርያ አው ለሱልጠት ዲብ ኤሪትርያ ተሐክም ለህሌት፣ እብ አዋምር ናያቱ ዲብ እሊ ሐርብ አቲ ለሀላ። ወዲብ እሊ ሐርብ አዋምር እንደ ተህይቡ፣ እግል መስለሐት ናይ ዐድከ ወእግል መናዐት ናይ ስያደትከ እንደ ቤለው ቶም ለልአቱ ለሀለው እተ ሐርብ ማዕነቱ። ሙርተዘቅ ለልትበህል ላኪን፣ ለከደማት ናዩ እተ ሐርብ እብ ሰላዲ ለለአዘቤ ቱ። መዕናሃ፣ ድወል ህሌት አሕያነን፣ ዐናስር ናይ ዐስከርየ፣ ናይ ጅዩሽ ለዐለት ትግበእ ወለ ናይ አምን ልትአጀወሮ አስክ ሸሪካትመ ህሌት። ወልቡሎም ንዕኖ ምጽኦ ሻርኮ ምስልነ ዲብለ ሐርብ ልብሎ። ጠያሪን ገብኦ፣ ሙሀንድሲን ገብኦ፣ አይ ሸይ ገብኦ ያኒ። ወሰላዲ ትደፍዖም እብ ዶላራት። እሎም ሙርተዘቀት ልትበህሎ። ላኪን ጄሽ ናይ ኤረትርያ ዲብ ኢትዮጵያ ለልሓርብ ለህላ ሙርተዘቅ ኢልትበህልኒ። ለሳልሳይ ምስል መውዱዕ እግል ልትረለብ ዲቡ፣ ለአወላን መዕናህ ምን ቤልነ ህሌና፣ እብ አዋምር ናይ ሕኩመቱ ቱ ለልአተ ለሀለ ዲብሊ ዕስክርና አው ዲብሊ ሐርብ እሊ። ወለካልኣይ ቤልና ለሙርተዘቅ ለልትበህል ለወስፍ ዲብ ጄሽ ኤረትርያ ኢለአንጠብቅኒ፣ ለአኑ ለዲቡ ልትሓረብ ለሀለ ከስር አጅዛእ ምን ጀሰዱ አው ከማን ልትአሰር አው መይት ለአስተሽህድ እንዲኮን፣ ሐቴ ዶላር ዲብ ጂቡ ለተአተ አለቡኒ። ፈብታሊ ወስፍ ናይ ሙርተዘቅ ለልትበህል ዲብሊ ጄሽ ናይ ኤረትርያ ኢለአንጠብቅኒ እብል አነ። ለሳልሳይ ለመውዱዕ ለሐስል ለሀላ ሐርብ ዐዳወት ቤን ሕኩመት ናይ ኤረትርያ ወተንዚም ህወሓት አው ወያኔ ቱ። ሕኩመት ናይ ኤረትርያ ዲብለ ሐርብ ዶል አቴት፣ እለ ዐዱ ናዬ ቱ ትብሉ፣ ወጠብዐን ክምሰል ለነአምሩ ሕኩመት ኤረትርያ ወሕኩመት ህግደፍ እግልዬ ለለዓዴ ወእግልዬ ለለአንተቅድ ክምሰል ኤረትርያ እንተቀዳቶ ለትብል። ፈበይን ህግደፍ ከተንዚም ወለ ከሕኩመት ወቤን ኤረትርያ ፈዋስል ኢወዱኒ፣ ፈርቅ ኢወዱኒ፣ ያኒ ሐተ ክምቱቶም ለልትሃገው። ሐተ ንሕነ ከሙዓርዲንመ መሰለን አንተቀድናሆም ምን ገብእ እንቱም ኸወነት እንቱም ልብሉነ። ድድ ዐድናቱ። ያኒ ንሕነ እግል ህግደፍ አንተቀድና አው እግል ረኢስ ኢሰያስ አፈወርቂ አንተቀድና፣ ከአነነ እግል ኤረትርያ አንተቀድና አው ኬነ እንዴ ወደው ለሐሱቡ። እሊ ጠብዐን እግሎም ሰበት ናስቦም ቱ። ላኪን ለሐቂቀት ህተ እግል ትግበእ ኢትቀድርኒ፣ ለአኑ ለሕኩመት ትግበእ ወለ ሕዝብ መጽእ ወገይስ፣ ላኪን ለደውለት ወለ ሸዐብ ተርፍ ያኒ። ፈብታሊ ለሕኩመት ወለ ሸዐብ ሐቴ ኢኮኒኒ። ለሕኩመት እግል ሸዐብ እግል ትክደም ዲብ ሱልጠት መጽእ እንዲኮን፣ ለሸዐብ እግለ እግል ልክደም ወለሸዐብ ናየ እግል ልግበእ ወምልክ ናየ እግል ልግበእ ኢኮኒኒ ለትትአሰስ ለሕኩመት አስለን ያኒ። እሊ ሰበት ኢገብአቱ የኒ ንሕና ግለ ንዛም ዲብ አስመረ ለሀላ ንዛም ዲክታቶሪ ገይር ሸርዒ ቱ ንብል። ሸርዕየት አለቡኒ። ሸርዕየት ናይ ዲሞቅራጥየት አለቡ፣ ወሸርዕየት ናይ ሰውረት አለቡ፣ ወሸርዕየት ናይ መርሐለ እንትቃልየ አለቡኒ፣ ወሸርዕየት ናይ መርሐለ መወቀታመ አለቡኒ። ፈእሊ ፋቅድ ልሸርዕያ ቱ፣ ወሱልጠት በስ እብ ሒለቱ ጻብጠ ህለ ማዕነቱ። ላኪን ህቱ ልብል፣ አይ ሓጀት ህቱ ለወድየ ወለ ምስሉ ለልትበአስ እብ ስሜት ወጠን ወእብ ስሜት ሸዐብ ሰበት ወድያቱ። ምስል እሊ እንደ ተአሳሰርነ እግል ንርአይ ለብነ፣ ሕኩመት ናይ አስመረ ወሕኩመት ናይ አዲስ አበባ እትፋቅ ብዲቦም ሰነት 2018 ለወቀዐው፣ ወዲብል እትፋቅ የን ተዓውን አምኒ ለልብል በንድ ሀለ፣ ንቅጠት ሀሌት። ዲበ ሐምስ ልግበእ ወለ ሐቴመ ዲብ ጅዳመ ለወቀዐወ ሰብዕ ንቃጥ ተዓውን አምኒ ለልብል ሀለ ዲቡ። ፈብታሊ ሐቆ እሊ ክለ ሕኩመት አተፈቀ ምን ገብእ እሊ ተዓውን ግሊዴ፣ ለጄሽ ሙርተዘቅ ኢልትበህልኒ ያኒ። ለጄሽ ለሐርብ ሰሕ ቱ ወለ ኸጠእ ቱ፣ ንሕነ ሙምክን ተሕሊላት ግንሀብ እንቀድር፣ ላኪን ለጄሽ ነፍዙ ለሀለ እትፋቅያት ናይለ ዲብ አርድ ለህሌት ሕኩመት ዲብ አስመረ ወለ ሕኩመት ዲብ አዲስ አበባ ለህለው ለአተፈቀው ዲቡ ቶም። ፈእብሊ ሰበብ ለጄሽ ክልመት ሙርተዘቅ ማ ተንጠብቅ ዐሌሁ፣ እነማ ለጄሽ ለሓርብ ለህለ እግል ዐዱ ወለሕኩመት ዲብ ዐዱ ለህሌት ህተ ሰበት አምረቱ ቱ፣ ወእብሊ ሰበብ ቱ ለሓርብ ለህለ። ለእብሊ ሰበብ የኒ ንሕነ ዶል ዐንለ ጄሽ ናይ ኤረትርያ ዶል ንትሃጌ፣ ዳይመን እሊ ዲብ ሕሳብነ ግንአተብነ ወግነሕተርሙ ብነ፣ ለአኑ ህቱ ኢኮኒኒ ለሙዝንብ፣ አክጣእመ ህሌት ምን ገብእ ለልትሐመለ ለኒዛም ቱ፣ ለአዋምር ለህይብ ለህላ ቱ እንዲኮን፣ ለአዋምር ነፍዝ ለህላ ሙጅበር ቱ። ፋቲ ኢኮኒኒ ለትበህለቱ እግል ሊደብ ዲቡ ኢትወደየ ምን ገብእ የኒ፣ ቃኑን ዐስከሪ ሀለ እቡ ልትቀተል ጠዋሊ። ፈእብሊ ሰበብ ህቱ ሙነፍዝ ቱ እንዲኮን፣ ህቱ አምር ናይለ ሲያሳት ወናይለ ተክጢጥ ወናይለ አዋምር ኢኮኒን፣ ያኒ። ብዕድ ለሰኣልከ፣ ዲበ ዐስከርየት እብ ጀብር አቴነ ለልብሎ ለዐሳክር እሊ አማን ቱ። ለእኑ፣ ዲብ ኤሪትርያ ጄሽ ሕደግ እብ ጄሽ ከሙአሰሰ ናይ ጄሽ ራትብመ ለልትሀየቡ ፕሮፌሽናል አርሚ ለልትበህልመ አለቡኒ። ኩሉ እብ ሒለት ምን መዳርሱ ወምን ትጃረቱ ወመሕረሱ እንደ ነስአው ወረዒ፣ ረዒ ናዩ መዕናሀ ገዋሰ ሐው ገብአ አው ተላይ ሐው ገብአ፣ ምነ ንዋዩ ወእንሳሁ እንደ ነስአው ዲበ ጄሽ ከርዉ። እንደ ኢለአምር ወእንደ ኢለሐዘ ወእንደ ሐተ እንደ ኢልሰኦሉ ዛቱ። ወምነ ጄሽ ሐቆ አተው፣ ከላስ ሐቆለ ተድሪብ የን እተ ከረዉ ልትከረ መዕነቱ። ኸያር አለቡኒ። ከለ እብ ጀብር አቴነ ቱ ለልቡሉ፣ እለ አማን ቱ ሐሰት ኢኮኒኒ። ወእሊ የኒ ገይስ ጸንሐ። ምን ዮም እስትቅላል ኤሪትርያ ልግበእ፣ ወቀደም እስትቅላል ኤሪትርያመ ሸዕብየት እምርተ ምን በዲር ውላዳት ሐተ ነኣይሽ ምን ሕቁፍ እሞም ነስኦም ዐለው እብ ሒለት ወዲበ ጄሽ ለአትዎም ዐለው። ከእለ እብ ጀብር አቴነ ለልብሎ አማኖም ቱ። ሐተ ሰሮመ ዛቱ ዲብ ሽው አካን ለሓርቦ ለው፣ ዲብ ጅወ ሕዱድ ኤሪትርያ ለሓርቦ ለው ወለ ካርጅ ሕዱድ ኤሪትርያ ለሓርቦ ለው፣ ሙምክን ኢለአምሮመ ትረክቦም። እለ መስኪን ተላይ ምን ዐጣሉ ሐው ነስኡ ወሐረስታይ ምን መሕረሱ ወጣልብ እሸ ህላ ኢለአምርኒ፣ እስክ ለዮምለ ተንፊዝ ናይለ ተነቁል ምን አካን ዲብ አካን ወሐር፣ እትለ መዕረከት እለ አካን፣ አንዱፈ ልቡሎም ሙምክን ወዲበ ለአትዎም ያኒ። ፈብዙሕመ ዛቱ ዲብ እሸ ለሓርቦ ለው ለአምሮመ እግል ኢልግበእ ቀድር ያኒ። ፈእለ ናይ ጀብር ለቤለወ አማኖም ቱ። እብ ጀብር ቱ ለለአቴ ኩሉ ዲብ ኤሪትርያ ለሀለ ጅንዲ እብ ርዳሁ ለለአቴ አለቡኒ እግል ልትበህል ቀድር ዲበ ለወቅት እሊ። ለቃኑን አደውሊ እግል እሊ መውዱዕ ናይ ሐርብ ጠብዓን እትፋቅየት ጅኔቨ ህሌት፣ ወእትፋቅየት ጅኔቨ ምን 1949 ሕቁቅ ናይ አስረ ዋድሕ ቱ ዲበ። እብሊ ሰበብ እሊ፣ ሕቁቆም ዳይመን እግል ትትሐመ ብዲበ፣ ረዓየ ሰሕየ እግል ትትሀየቦም ብዲበ፣ ወሐተ እግል ሸክስያቶም ከማን ኢሃነት እግል ሊደው እግሎም አለቦምኒ። ሙምክን እሊ ዲብ እዕላም ወገሌ እንደ አምጸው ለለትሃግዎም፣ ሰሩ ሙምክን ኢሃነት ቱ እግለ ጄሽ ወእግለ አስረ ናይላ ጄሽ ወእግል ሸዐብ ኤሪትርያ ወእግል ደውለት ኤሪትርያመ እግል ሊበሉ ቀድር። ፈእሊመ ሙናፊ ቱ እግል እትፋቅየት ጀኔቫ እግል ሊበል ቀድር ያኒ። ለአኑ፣ ለኢሃነት እብ ኩል ጥሩቅ እግል ትትወሰፍ ቀድር ያኒ። ፈእብሊ ሰበብ ለእትፋቅየት ናይ ጀኔቭ፣ ሕቁቅ ናይ አስረ ህሌት ዲበ ኩላ። ወሐተ፣ ዲብ ቃኑን አደውሊ ናይ ሕቁቅ አልኢንሳን ከማን እግለ አስራመ ለገብእ ሀለ ያኒ። ሕቁቆም ኩለ ትኩን መሕፉዘ ወሐር ሐተ ጻብጦመ ለህሌከ ምነ ሐርብ እግል ተአብጥሮም ቱ እንዲኮን፣ ሐቆለ ሐርብ፣ ለሐርብ ሐቆ ትበጥር ሄኒ፣ ከጅዙእ ምን እለ እትፋቅየት እለ ዐዶም ከማን እግል ትብለሶም ብከ፣ ሙጅበር እንተ እብለ እትፋቅየት መዕነቱ። ፈእብሊ ሰበብ፣ ሕቁቅ ብዲቦም። ላኪን ለሳልሳይ ወለ ምስል እሊ ሱኣል ለሰአልካሁ፣ ለጀብሀት ተሕሪር ትግራይ፣ እትፋቅየት ጀኔቫ ዲቡ ውቅዕት ኢኮኒኒ ለቤልካሁ እለ አማን ቱ። እለ ጀብሀት እለ፣ ሕኩመት ኢኮኒኒ ወትግራይ ኖሰ ደውለት ዛት ስያደ ኢኮኒኒ፣ ያኒ ዲብ እመም ሙተሐደ ዐድውየት አለባኒ። ከሙምክን ለእትፋቅያት ደውልየ እግልዬ ኢሸምለኒኒ እግል ቲበል ቀድር ያኒ። እለ ቤለት ምን ገብእ ላኪን ካልኣይ ምሽክለት ህሌት። ወህተ ህዬኒ እለ ጀብሀት እለ ሐቆ አዕራፍ ወቀዋኒን ናይ ዓለም ልግበእ ወናይለ መሐልየ እግለ ሐቆ ኢተሕተርም ገብአት፣ መዕናሀ ጀብሀ እርሃብየ ተ፣ ወዐለ ሀዘ አልአሳስ ከማን ሙምክን ትትሓሰብ። ያኒ ቀትለቶም ምን ገብእ፣ እኩይ ዓመለቶም ምን ገብእ፣ እብሊ ቀዋኒን እግል ተዓምሎም ኢተሐዜን ምን ገብእ፣ እሊ መዕናሀ፣ እለ ጀብሀት እለ እኩይ ገይስ ህሌት፣ ወለ ሐተ ሕኩመትመ ምን ኢትገብእ፣ ወዐድ፣ በለድ ዛት ስያዳመ ምን ኢገብእ፣ ላኪን ለቃኑን ዓም ቱ፣ ኩሉ እግል ልነፍዙ ብዲቡ፣ ለአኑ ቃኑን ናይ ሐርብ ቱ፣ ወቃኑን እንሳኒ ቱ። እሊ ቃኑን ደውሊ ቱ፣ እግል ኩሉ ቱ። እሊ ቃኑን እሊ የኒ እግሎመ ከስስ ቱ። አስረ ናይ ወያኔ መሰለን፣ ዲብ እዴ ኤረትርያ አው ዲብ እዴ ኢትዮጵያ፣ ሕኩመት ኢትዮጵያ ሐቆ ዐለው፣ ነፍስ አልሕቁቅ እግል ትትከፈሎም ብከ፣ ያኒ፣ እግል ተዓምሎም ብከ ሙዓመለ እንሳንየ ወከራመቶም ከማን፣ እግል ተአንቅስ ምነ አለብካን፣ ያኒ። ፈለቀዋኒን ብሸክል ዓም አይ ተንዚም ልግበእ ወሕኩመት ትግበእ ወአይ ዲብ ሐርብ ለሀለ እሊ ዶል ለአሕተርም፣ ህቱመ እሕትራም ረክብ ማዕነቱ እግል መስለሐቱ ቱ። ወእሊ ኢለአሕተርም ምን ገብእ ላኪን ሩክሰት ማዕናሀ ብዬ ክም ሐዜኮ እግል ኢዴት ለልብል ሐቆ ገብአ፣ እሊ ማዕናሀ ምን ቃኑን ፋግር ክምቱ ለአክድ ሀለ ማዕነቱ። ወብታሊ፣ እብሊ ጠሪቀት እለ ሄኒ ከሙጅርም ሐርብ ልግበእ ወሙጅርም ናይ ብዕድ ጀራይም ድድ ልእንሳንየ እቡመ እግል ልትከሰስ ወዲብ መሕከመት እግል ልቅረብ ከማን፣ ቀድር ማዕነቱ። ፈእሊ ደሩሪ ቱ ለእግል ልትአመር ወለአቅረቦት ናይለ አስረ ዲብ እዕላም ከማን ሰሒሕ፣ ሰሩ ሙምክን ለአትሃጉ፣ እንደ ረደ እግል ልትሃገ ቀድር፣ ወሰሩ እንደ ኢረደይመ እግል ልትሃገ ቀድር። ላኪን፣ ከራመቱ ለተንክፍ ሐቆ ገብአ እግል ለትሃጉ ብሒለት ሕቁቅ አለቦም፣ ያኒ፣ እብሊመ፣ ዋድሕ እግል ንግበእ ብነ ማዕነቼ ቱ። ወሹክረን። ባብር አነ እግል ሻምኪ፣ ሰብር አዩብ አስበርኮ። ባብር አነ እግል ሻምኪ፣ ወዘላቱ ተሐለልኮ። ለለዘክር እግል ፍቲኪ እት ክል አካን ረሰምኮ። ለለዘክር እግል ፍቲኪ እት ክል አካን ረሰምኮ። ለፍቲና እግል ልንበር ሰንበላል ሬምኮ። ሳብር አነ እግል ሻምኪ፣ ሰብር አዩብ አስበርኮ። ሳብር አነ እግል ሻምኪ፣ ወዘላቱ ተሐለልኮ። ለለዘክር ፍቲኪ እት ክል አካን ረሰምኮ። ለለዘክር እግል ፍቲኪ እት ክል አካን ረሰምኮ። ለፍቲና እግል ልንበር ሰንበላል ሬምኮ። ወሰፍክዎ እብሪ ምድር ወሰፍክዎ ብሕላሌ፣ ወሰፍክዎ እብሪ ምድር ወሰፍክዎ ብሕላሌ። ስኒን ብዬ ኢትሐሰብ ምን ዮም ኢኮን ወማሌ፣ ሐዚን ነብር እበይኔ ወአሰር ሸማል እታሌ። ሰልፍ ፍቲ እንቲቱ ከም ፍቲኪ ልትደገም። ሰልፍ ፍቲ እንቲቱ ሻምኪ ዲብ ልብ ልትረሰም። ሰልፍ ፍቲ እንቲቱ ከም ፍቲኪ ልትደገም። ኬረን ሰእዮብ። መስኡል መን ቱ? መርሐበ ብኩም ሓይሳም መተንሴት በርናምጅ መስኡል መን ቱ። ካትበት ወሻዕረት ይርጋለም ፍስሃ እግል ፊቃዶ ኤረትርይን መሳጂን እት ሐንቴ ለትብል ርእስ ለአዳሌቱ መውዱዕ፣ እት ሰፍሐታ ሰፍሐት ፌስቡክ ለነሽረቱ፣ ወሕነ እንደ ተርጀምነ እንቀድሙ እግልኩም ለህሌነ መውዱዕ ዮም ሐምሳይ ወነደንጎበ ክፋል እግል ንቀድም እግልኩም ቱ፣ መታብዐትኩም እንሴ። ርሳለት ፍትሕት። ወርሕ ሰብተምበር፣ ሐያት ወመንበረት ስጅን እት ኤረትርያ ትትፋቀስ ሰበት ሓለፍኩሁ፣ ዝክርያት እበ ከልቀዩ ዲብዬ ድቁጣት ሰኒ ማሽከት ዐልኮ። እዝክርያት ዲብ አና ሰበት ፈቀድኮካ፣ ምነ ዝክርያት እንዴ ይእፈግር እብለ ርሳለት ምስልከ እግል እትሃጀክ ከትብ እትከ ህሌኮ። እበ ህዬ፣ ለእግል ፊቃዶ መሳጂን እንዴ እቤ ክቱቡ ለዐልኮ ዝክርያቼ እግል አትመምቱ። አምዔላት ሑዳት ሰበት ሰጀንካ፣ ስሜትከ እግል እፍቀድ ሰበት ኢቀደርኮ ይአስተቅርብኒ። ለተትፈክረኒ ላኪን ስሜትከ እንዴ ትረሰዕኮ፣ ቅድየትከ ወስሜት በዐል ቅድየትከ እለን ፈቀድኮ። እብሊ ወስፍ እሊ ህዬ ምን ክም እንተ ወስሜትከ እግል ተአፍቅደኒ ሰእየት ብዬ። አቤ፣ እብ ተቅይም እት ደነግብ ሰነት 2009 ቱ። ዳዊት መንግስት በዐል ታክሲ፣ እት ዝንዛነት 24፣ ወኮሎኔል ጊለ አብርሃ ኢሚግሬሽን፣ እት ዝንዛነት 25 እት ህለው፣ አነ እት ዝንዛነት 22 ዐልኮ። ምሴት ሐቴ መሳጂን ሸባቢክ ዝንዛናትነ እግል ንድበእ አዋምር ሳድራትነ። ዝንዛነት 23 እብ ሃለ ዐለት። እብ ዐሳክር እንዴ ትትከበብ መጽአከ። ማሻአላህ ትባረከላ፣ ነፍስከ ሰኒ ትርድት ዐለት። እንዴ ደነንከ ክም ተአቴ ሸክ አለብዬ። ለዝንዛነት እንዴ ኢተአቴ እተ በረ እንዴ እንተ ክም ዳይገከ ወጨብብ እትከ ምትአክደት አነ። ለለላብስ ዐልከ ካትም ደሀብ እንዴ አፍገርከ እግል ትሰልሞም ተ ጠልበው ምንከ። ዝክረት ናይ ሽሂደት ህቼተ። ኩሉ ረእሱ እለ ካትም እለ ምን እዴይ አፈግረ ቴልካሆም። ለህግያከ መረ ራይሐተኒ። እምርዊ እግል ኢልውደቅ ወእትከ እፈርህ ዐልኮ። አምሸሸው ምንከ። እተ ዝንዛነት ኢቴ ክም ቤላውከ ዑፉይ ክም ይእንተ ሐበርካሆም። ኢከስሶምኒ። እንዴ ተአስእሎም ወትትሐሰቦም፣ እተ ጽልመት አተውከ ወእንዴ ደብአውከ ጌሰው። እምበል ሰኣል ወመስእል ድቢእ ድቢእ። ለዐሳክር ክም ጌሰው ወዲብ ጭንቡይ ክም ሀለ ሐቆለ ተአከድነ፣ ሸባቢክ ዝንዛናትነ ፋትሐነ። እት ባካትከ አዳም ክም ሀለ እግል ተአምር ፎጤነ ወሐሌነ። ለዲብ ፍንጌነ ወፍንጌከ ለሀለ ብናእ ዛበጥነ። ድማንከ ወድገለብከ አዳም ክም ሀለ አሰአልናከ። እግል ትሽበብ ሐበርናከ። እንዴ ነሐሸካሽክ ሰጀዕናከ። አነ ዝያድ ኩሎም እግልዬ እንዴ ርኤከ እግል ትስጃዕ ብዞሕ ተሃጌኮ። እትለ አካን እለ ወድ ሚናደም ሀለ ትብል ይዐልከ። ክርን አንሳይት ክም ሰምዐከ ህዬ መረ ትፈከርከ። ሐቆ ሳምን፣ እብ ሰለስል ለተአሰረያ እብ ዕምር ለትቀደማይ እማት እግል ትርኤ ክምቱ አምር ይዐልከ። እብለ ገበት ትግበእ ዕፉይ ክም ይእንተ፣ ወዝያድ መደረት እታ እግል ኢትትከሬ ፈሪህ ክም ህሌከ ዳጋምከ እግልነ። ለለትፈርህ ህሌከ ሞት ምን ገብእ እንዴ ይእመይት ስኒን ዋድያም ክም ህሌነ ተጃርብነ ሓኬነ እግልከ። ቀድያትከ እበ አሰአልናከ። አላ፣ ክም መሳጂን ቤለው ለልብል ወለፈቴ ለህሌ ገብእ? ምስል ዳንኤል አፈወርቂ በዐል ባር ኢምፔሮ ቅድየት ክም ብከ፣ እት መሕከመት ካሰ ክምሰል ፈረድኩም፣ ወህቱ እበ ለተህየበ ሕክም ጋኔዕ ክም ኢኮን፣ መክተብ ርኢስ እግል ቲጊስ ክም ሐዜከ፣ ሜጀር ይስሐቅ ወድ ምቁር ናይለ መደት ለሀ መስኡል ስጅን ቅዋት ካስ ለዐለ፣ እግል ዳንኤል በዐል ባር ኢምፔሮ መልህዩ ክምቱ ወክም አቅጠጠፈውከ ዳገምከ እግልነ። ኢሳቅ ወድ ምቁር መልህዩ ሰበት ረትዐከ፣ ስልጠቱ እንዴ ትነፈዐ አቅጠጠፌከ። እሊ ዲብ ኤረትርያ ገብእ ለሀላ ምንኮ ለለአተብል ቱ። ፈጅር ሐቴ፣ እግል ተሕቂቅ ክም አፍገረውከ እብ ሸፋግ ሰበት ይአቅበልከ፣ ዲበ ተሕቂቅ መደረት አጅረው እትከ፣ ክም ምስተሽፈ አቴከ እንዴ እምቤ ሰኒ ፋርሃም ዐልነ። ማሲ ምድር ላኪን፣ እብ ዛይደት መዕነውያት ረአስከ ራፌዕ እንተ ክም መጽአከነ አልሐምድልላህ እምቤ። እርድ ክም ጨምበ እግልነ፣ አየ ውዕል ክም ዐልከ ሰአልናከ። ወሳይቅከ እግል ትፈትሽ፣ አስክ መዲነት ክም ነስአውከ፣ ምነ እበ ሽኩይ ለዐልከ ቅድየት እግል ለአሽክፉከ፣ ብዕደት ቅድየት ክም ለሰገው እትከ፣ ህተ ህዬ፣ እግል ክዳኔ ሸሪጥ አዱኻላ ሙዲር ምዴርየት እት እንቱ፣ ረሽወት ክም ሀብካሁ ለትብል ሸክወት ክም ቀደመው እትከ፣ እላመ ቀድየት እለ በሪእ ምነ ክም እንተ፣ ቀድያትከ እግል ልከልስ እግልከ፣ ማል ሀብካሁ ትትበህል ህሌት መሰአለት፣ ዲበ እንዴ ጃገርከ እብ ሸርተክ በርተክ ክም ተዐወትከ ወሲቀት ክም ብከ ዳገምከ እግልነ። ሰዳይት ተለለ ሀብካሁ ኖሰ ሀቤኒ ልብል ሀላ ቤለውከ። አነ ምን አነ ሕኩመት እሰዴ፣ ህቱ ምዲር ቱ፣ እት ቤት ሕኩመት ነብር፣ እብ መኪነት ናይ ሕኩመት ገይስ። አነ ሒለት ሰዳይት ምን ብዬ፣ ከም ውላድ ወዋልዴን ሹሀደ ህለው፣ አፎ እሎም ይእሰዴ ቴልካሆም። አነ ዲብ እላመ መረ ረይሐከኒ። ሐቆ ከም አምዔላት እግል ትፍገር ክምቱ ተአከድከ። ቀዳይነ እቡ ትሰአልከነ። ተማም እብ ሐት-ሐቴ ሸርሐነ እግልከ። ቀድየቼ ሰኒ ትፈህመተከ መስለኒ። ክም ፈገርኮ እግል ዐለ ዐብዱ እግል እርከቡ ቱ። እብ ሰበትኪ እግል እትሃገዩ ቱ ብህልዬ ዐልከ። እብለ ገበት ትግበእ፣ እዝንዛናት ለነብረ እማት፣ በላሽ ለልሐልፍ ዕምር ንእሽነት፣ ሰብ ዐባዪ ወለትቀጠፈው ምዋጥን ዓመተን ኩሉ አከይ መንበረት። ሓይሳም መተንሴት በርናምጅ ውሱል ምንቱ። ካትበቱ ሸሃደት ይርጋለም ፍስሐ እግል ፊቃዶት ኤረትርያ ስጁናም ለህለው መሳጂን እት ሐንቴ ለትብል አርእስ ለአዳሌቱ ወዲብ ሐምስ ክፋል እንደ ከፋልና ለቀደምናሁ እግልኩም፣ ዮም ሐምሳ ወነደንጎበ ክፋል ዲብለ ተማም ሀላ። እግል ካትበቱ ሻዕረት ይርጋለም ፍስሐ፣ ለዲብ ስጅን ዲብ እንተ ለታብዐቱ ወአዜ ክም ተአተቀት ከቱቡ ለህሌት ቅሰስ እግል ተአተላሌ ዲብ እንሴ፣ ለእሉ ትወዴ ህሌት ጅህድ እብ ስሜት መተንስየት ክርን ሰእዮብ መሐመድ ዳም። ወእብሊ እግል ዮም ዱሉይ ለዐላ በርናምጅ መስኡል ምንቱ እንዴ አትማምና ንሳረሕ ምንኩም። ይትረደው፣ ለወጆሌ የሙሕሲኒን ይትረደው። ይለበኪው ዱየ አነ ዱየው ይለርዲ ሸነዳ። እምበው ኩሌነ በኺ ወንተ ተሬክ ጀርቁደው፣ ለወጆሌ የሙሕሲኒን ይትረደው። ኳረ ገድ መሐጁ ገራቡ ዱተረላ፣ ኳረ ፍትይን ማጀለ ወሪቕ በረላ፣ ኢልከራ ኾለርገቲ ወስከለ ልትስትላ፣ ገራር ነኾን ጃበር ነው ሕልፍ ዋዲ ወየርትላ። አትከየነው መቃቅማ እማ አላርድላ፣ ይነሰብር ደምስቶ ነዘንብታ ተራ። እንተ ሕልባ ቁርድቲ የንመና በሸርደው፣ የንጀንኻ ገለቡ ሸኽላኒ ገደው፣ ፍተይነ ስዋነት ሸብ ንርትልጀ በርደው፣ ክብረ ቁልና ኢላይነ ከፋተ ቀውሰው። አተይኒ ጊሪሌ መቃቅ ንርት ወንቀርሰው፣ ተበይ ጊድ መገላንሱ ክምበብ ጊልስ ተርሰው። ይለበኪው ዱየ አነ ዱየው ይለርዲ ሸነዳ። እምበው ኩሌነ በኺ ወንተ ተሬክ ጀርቁደው፣ ለወሾሌ የሙሕሲኒን ይተረዳ። ከው የውዝኸ ንጉሹቕ ንየውዝኸ ጃርጉሹቕ፣ ሕጁባነ ትቀትል ላዕሊ ሩቕ ከውክቶ፣ ወር ምልያዋኖሲ ሽዋነ ጎልጉቶ፣ ቲም ተሰማር ሐትርኪን የስሉልት ንኩቶ። ናብራ ዐገብ ይጊንሉ፣ ሚዕምር ስድር ንዱቕ፣ እብ ስብደው ጋበጊን፣ አቃዊት አልከሽፍቱ። ታንታር ወድ በርዲት አንግን እንተ አገመና፣ የልብግም ያ ያቁማ ሰሰር ቢዮክተና፣ ዐወስ ደለይ ድራስ ግሊግን ሲቆም መላና፣ ማነኸ ተኪስነ ወኖኹንከ ዐገና። እዱም አኹክ ንርጉነ፣ ፋርሳን እትናገና፣ ተለይጊ ከምበለ፣ በኳረውት ሸና። ዓፍየት እንገ ሕክም ግን፣ ዓፍየት እንግን አበደ፣ ወሱ ከውት ከፈንቲት፣ ደበደ ብልበል ከካው። ተከል ዘውዝ ምኩዶ፣ ኳነ ሰውዚ ሀገጋ፣ ዐመረው ዝከረብቶ፣ ትጌርቲ ጓዝን ስታው። ጋብየ ግን ምንዚ ብኒት ብራክ ዘለ፣ ጓዊት ግን ምልት ርሕ ጀረት ገወዝተላ። ጀረበ ኩን ይገኹት ሚገናግር ወላ፣ ይነ ናይ ዝመንተልን ትምት ክረ ነፍዓላ። ዕልል ፍታሕ ክብሉ ወርከ፣ ተርደና ተርክ መርከ፣ ሐረም በኪዮ ዋንሰ ወከ ምሊኹና፣ ተኩበጋ የካከውን፣ ላወረበ ንኸ ትብሶ ለበከ። ዕልል ፍታሕ ክብሉ ወርከ፣ ተርደና ተርክ መርከ፣ ሐረም በኪዮ ዋንሰ ወከ ምሊኹና፣ ተኩበጋ የኩላከውን፣ ላወረበ ንኸ ትብሶ ለበከ። ኤሪትርያ ገቢለት ናሪ ሒዲ ዐፈጁ፣ ዐለ ጀረብ ተኩና፣ ፍቴሕ ፊስቶ ከውድዱ። አዳም ሊንግ መሰላ መሀር ስን እንደ ኮውሌ፣ ዳክትረና ነደምቢ ግንብሻክና የውየውሌ። ሹቕታ ክመ ተለይቶ፣ ሹቕታ ትላ ጀረበ፣ ወረ ሐኪም ተኸቶ፣ ወሪ ስምት ወረበ። ዋንካር ሰው ዝከፈልነን፣ ሬሕሴ ነገ ወርግዝኒ፣ ልርግግኒ፣ ንርግግኒ፣ ንር፣ ይና ሕሽም እብስኒ። ዕልል ፍታሕ ክብሉ ወርከ፣ ተርደና ተርከ መርካ። ሐረም በኪዮ ዋንሳ ወካምል ይኹና ተኩበጋ የካ ከውን ላወረበ ንኸትብሱን ለበካ። ዕልል ፍዳኽ ክብሪ ወርካ ተርደና ተርከ መርካ። ሐረም በኪዮ ዋንሳ ወካምል ይኹና ተኩበጋ የኩላ ከውን ላወረበ ንኸትብሱን ለበካ። ሀይታም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ሕኩመት ጅኑብ ሱዳን፣ ኤረትርዪን ወኢትዮጵይን ላጅኢን ክም ዳገነት ተአመረ። ሕኩመት ጅኑብ ሱዳን፣ ለዲበ ደውለት እምበል ገበይ ቃኑንየት አተው እንዴ ቴለት ለሸኬቶም ዝያድ 20 ለገብኦ መዋጥኒን ኤረትርያ ወኢትዮጵያ ላቶም ላጅኢን ክም ዳገነት ሶት አሜሪከ ሐበረት። እለ እብ ኦሮት እት ውዛረት ዳክልየት ጅኑብ ሱዳን ውቁል በዐል ስልጠት ሕኩመት ቱ ለትበህለ ነፈር ለፈግረት ሐብሬ፣ ለላጅኢን እት መጣር አድወሊ ጁባ ክምሰል ጸበጠው እንዴ ሸርሐ፣ ሕኩመት ጅኑብ ሱዳን እግለ በረ ምን ቃኑን ላቶም አንፋር እተ ዶሎም ክም ዳገነቶም አትአመረ። ሙዲር ዓም ስጅል መደኒ፣ ጅንስየት፣ ጀዋዛት ወህጅረት ጀነራል አትም ብሮል ቢያር ጅኑብ ሱዳን፣ እብ ጀህቱ ለመዋጥኒን ኤረትርያ ወኢትዮጵያ ላቶም ላጅኢን፣ እት ደንግብ ናይለ ሐልፈት ሳምን እት መጣር ጁባ ሐቆ ለአተው ቱ ለትጸበጠው እት ልብል አከደ። ጅኑብ ሱዳን ሕላፍ አውመ ገበይ ናይላ መናበረት ለሰደደት እቶም ላጅኢን ቀር አፍሪቅያ ጋበት ክም ህሌት ለሸቁ ቁላም ሰብ ስልጠት ናይለ ደውለት፣ ሕኩመት ለለትሐዜ ከጥዋት ነስእ ክም ህሌት እንዴ አሸረ ጀነራል ቢያር፣ ሰብ ስልጠት ጀዋዛት ጅኑብ ሱዳን እብ ገበይ ቃኑንየት ለኢመጽአው አንፋር ድኹል እግል ኢልሆቦም ክም ወጅብ ሐዘረ። መነዘመት ምጅልስ ቅራን ዲብ ሊብያ እት ረአስ ላጅኢን ለገብአት ለተሽዐልል ጀሪመት ቀትል ሰቀት። እተ ሐልፈት ጅምዐት ዮም 7 ኦክቶበር ሐድ 15 ጤልበት ልጁእ ምን መዲነት ጥራብልስ እትጃህ ገርብ ዲብ አግዳም በሐር ለህሌት መዲነት ሰብራታ፣ ዲበ ነደት ጀልበት ገናይዞም ለትረከበ ላጅኢን፣ መነዘመት ምጅልስ ቅራን እት ሊብያ ለገብአት ጀሪመት ቀትል እብ ኢረኪብ ሰላም ወአምን ተ እት ትብል እንዴ ወስፈተ ሳቀተ ህሌት። እለ ጀሪመት ቀትል ለወደው ምን ክምቶም ምንመ ኢተአመረው፣ ለእት ፍንጌ መሳልሒን ሐሽመት ወሙህርቢን አልበሸር እበ ጀሬ ኢመፋህማት ጋብአት እግል ትግበእ ክም ቀድር ልትቀየም። መነዘመት ምጅልስ ቅራን ቀደም እለ እተ አፍገረቱ ሸሬሕ፣ እብ ሸፋግ እለ ጀሪመት ለትብሕስ ልጅነት እንዴ ተአሰሰት፣ ሙጅሪሚን እት ቃኑን እግል ልቅረቦ፣ እት ሊብያ እንትሹራም ለህለው ሙሀርቢን አልበሸር ወሸበከት ሙጅሪሚን ትርድት መራቀበት እግል ትግበእ ቶም፣ እትማም ቃኑን እግል ልቅረቦ ለልብል ይማማት ሓለፈት። እት መዲነት ሰብራታት ፍንጌ ሙሀርቢን አልበሸር እበ ሳደፈት ኢመፋሀመት፣ 15 ላጅእ ክም ቀተለው ወገናይዞም እት ጀልበት ክም ነዳ፣ ሊብያ እብ ዘርፍ ዔማታት እንዴ አሸረት ክም ሐበረት፣ ወሰፊር እትሓድ ኦሮባ ጆሴ ሳብዴል እበ ገብአት ጀሪመት አሰፉ እንዴ ሸርሐ፣ እግለ ህጁም ሰቀዩ። ሊብያ ሐቆ ንዛም ሙዐመር አልቀዛፊ ቃኑን እንዴ ተሐገለ እተ፣ እብ ፍንቲት እት ረአስለ አስክ ኦሮባ እብ በሐር እግል ለሃጅሮ ለለሐዙ ላጅኢን፣ እብ ሙሀርቢን አልበሸር ወመሰልሒን ሐሽመት እበ ትትከለቅ ኢመፋህመት፣ ክል ዶል እት ረአስ ላጅኢን መደረት ክም ጀሬ ልትአመር። ህድግ ሰላም ሕኩመት ፌደራልየት ኢትዮጵያ ወጀብሀት ተሕሪር ወያኔ ትግራይ እግል ልተላሌ ክምቱ ትሸርሐ። ርኢሰት ኢትዮጵያ ሳህለወርቅ ዘውዴ፣ ሕኩመት ፌደራልየት ኢትዮጵያ ለምስል ጀብሀት ተሕሪር ወያኔ ትግራይ ለትወድዩ ህድግ ሰላም እግል ተአተላልዩ ክምተ፣ እት ምጅልስ ሸዐብ መፈወድያት አቶብያ ረስሚ እተ አፍተትሐት ታምል ለአስመዐተ ከሊመት አከደት። ርኢሰት ደውለት አቶብያ ሳህለወርቅ ዘውዴ፣ ሕኩመት አሀምየት ሰላም ሰኒ ሰበት ተአምራ፣ ነዓር ወአከይ መቅርሕ እግል ዲመ እንዴ አክተመ፣ መዋጥኒን አቶብያት ሐያት ጠቢዐት እግል ለአቅብሎ፣ ሽሩጣት ለአለበ ህድግ ሰላም እግል ትግበእ፣ ክላፋት ረአይ እብ ህድግ ወንቃሽ እግል ልትባላሕ፣ ሕኩመት ክል ዶል ጠልብ ክም ዐለት እንዴ አሸረት፣ ሕኩመት ገበይ ሰላም እግል ትድበእ ክም ኢኮን ወለህድግ ሰላም አስክ ደንጎበ ምን ጀህት ሕኩመት መቅቡል ክምቱ ወለ እብ ርኢስ ናይጄርያ ለዐለ አለሳንጆ ኦባሳንጆ ልትመራሕ ለሀለ ህድግ ሰላም ሕሉል እግል ለአምጽእ ስቀት ክም በ ሸርሐት። ርኢሰት አቶብያ፣ ኩሉ ከያራት ሰላም እንዴ ትካየዳ ነዓር ሐቅ እግል ልተላላ ሐቆ ተሐዘ፣ ሕኩመት ከጥወት እግል ትንሰእ እግል ትትቀሰብ ክምቱ ሐበረት። እተ ሐልፈያ ሰነብት፣ እብ እትሓድ አፍሪቅያ እንዴ ልትመቅራሕ እግል ልግበእ ሕሱብ ለዐለ ህድግ ሰላም አቶብያ፣ እብ ሰበብ መሓግዝ ከደማት እተ ተሐደደት አምዕል እግል ልግበእ ክም ኢቀድረ ሮይተርስ እንዴ ሐበረት፣ ዎሮት ምን ልጅነት ህድግ ሰላም ለሀላ ርኢስ ኬንያ ለዐለ ኡሁሩ ኬንያታ፣ ለህድግ ሰላም እግል ልግበእ እተ ሕስብት ለዐለት አምዕል ብዕድ ሽቅል ክምሰል ዐለ እሉ፣ እምበል እሊመ፣ እብ ሰበብለ ህድግ ሰላም ለለትሐዝዩ መዕሉማት እግል ልጅመዕ ክምሰል ኢሻረከ፣ አስክ ርኢስ ልጅነት ህድግ ሰላም ርሳለት ልእክ ክም ዐለ ልትአመር። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።